ໃຈຢູ່ບໍ່? ພາສາຄົນນີ້ນະ ມຶງໄປຝັງໄວ້ຢູ່ໃສ? ລວມໃນນັ້ນກໍລວມທັງພໍ່ຂ້າພະເຈົ້າ, ລວມກັບປ້າອາຂອງຫຼາຍຄົນ ທີ່ພວກມັນບໍ່ກ້າປາກຫັ້ນແຫຼະ, ມັນປິດປາກໄວ້ນັ້ນແຫຼະ. ທີ່ຈິງແລ້ວນະ ມັນກໍເປັນຄົນຄືຂ້າພະເຈົ້ານີ້. ມັນບໍ່ໄດ້ຖາມວ່າພໍ່ມັນຝັງຢູ່ໃສ, ແມ່ມັນຝັງຢູ່ໃສ, ໂຄດຕະກຸນຄຸນເຊື້ອມັນຝັງຢູ່ໃສ. ຄວາມດີຫຼາຍກາຍເປັນໂງ່ແມ່ນບໍ່? ແມ່ນຄວາມເຈົ້າ ພົນກິລາ. ສະບາຍດີ CL9. ແລ້ວຢູ່ໃສລະຄົນລາວນັ້ນ? ພະເຈົ້າແຜ່ນດິນລາວຢາກລວມຊາດ, ຢາກໃຫ້ລາວຖືກຕ້ອງປອງດອງ, ຍອມຮັບນະໂຍບາຍເປັນກາງ. ຖາມວ່າເປັນກາງແລ້ວສູໄດ້ຫຍັງ? ຄວາມວ່າເປັນກາງໄດ້ຫຍັງ? ຄັນແມ່ນລົດກໍໃສ່ເກຍວ່າງແມ່ນບໍ່? ເປັນກາງນັ້ນນະ ບໍ່ໃຫ້ລົບເຕັມທີ່ແມ່ນບໍ່? ແລ່ນກໍແລ່ນບໍ່ໄດ້ ໃສ່ເກຍວ່າງໄວ້ແລ້ວ. ແມ່ນຜູ້ໃດເຂົ້າໃຈຄວາມເປັນກາງແດ່? ຣັດເຊຍກໍຢາກໃຫ້ເຊເລັນສກີເປັນກາງ ເພື່ອມັນຊິກິນໄດ້ເອົາໄດ້, ຢາກມັດຕີນມັດມືໄວ້. ຄວາມເປັນກາງຜູ້ໃດເຂົ້າໃຈບໍ່ລະ? ມີໃຄເປັນກາງບ້າງໃນໂລກນີ້? ບໍ່ມີ. ຂ້າພະເຈົ້າບໍ່ເຫັນ. ໄລ່ເບິ່ງດູ. ລາວເປັນກາງ ເຫດຜົນມັນນັ້ນນະ ຕົວລະຄອນກໍແມ່ນກອງແລກັບສຸວັນນະພູມມາ. ຖາມວ່າກອງແລໄດ້ເປັນກາງແລ້ວມີຄວາມສຸກບໍ່? ໄປຢູ່ໃສ? ຂ້າພະເຈົ້າເວົ້າຍາມໃດ ກະດູກກອງແລນີ້ຮ້ອນຄືໄຟນີ້ແຫຼະ. ກະດູກກະຮ້ອນໃດ໋ພີ່ນ້ອງເອີຍ, ເຜົາກະດູກກອງແລໃດ໋. ກອງແລໄປຮັບໃຊ້ຄວາມເປັນກາງ, ຫຼິ້ນແຜນໂຕລະຄອນໃຫຍ່, ມ້າງກອງທັບ, ມ້າງປະເທດ ເພື່ອເອົາປືນເອົາອາວຸດໄປໃຫ້ແກວ, ເອົາປືນເອົາອາວຸດໄປໃຫ້ພວກກະບົດ. ທຳລາຍ ເອົາກອງພັນທີ 2 ໄປມອບໃຫ້, ເອົາປືນໄປມອບໃຫ້, ເອົາທະຫານຜູ້ເກັ່ງກ້າໄປມອບໃຫ້. ໄດ້ອຳນາດແລ້ວເຂົາຂ້າຖິ້ມເບິດ. ຕົວຢ່າງກະເດືອນ ສຸນທະລາດ ເຂົາກໍຂ້າຖິ້ມ, ແຈ້ງ ໄຊຍະວົງ ເຂົາກໍໃຫ້ໃຊ້ວຽກເບິດແລ້ວ ຂ້າຖິ້ມ. ອ້າຍລາວນີ້ໄປໃສລະ? ສຸດທ້າຍແລ້ວ ມີບໍ່? ຮູບບັກແຈ້ງ ໄຊຍະວົງ ເຂົາປັ້ນຫຸ່ນມັນໄວ້ບໍ່? ຮູບບັກເດືອນ ສຸນທະລາດ ເຂົາປັ້ນຫຸ່ນມັນໄວ້ບໍ່? ຖາມແດ່. ອັນພວກລາວທີ່ດີທັງຫຼາຍ, ພວກຄົນລາວທີ່ເກັ່ງທັງຫຼາຍ ຖາມແດ່. ຫຸ່ນເສີດ ສຸພັນນະວົງ ເຂົາປັ້ນໄວ້ບໍ່? ເຂົາບູຊາບໍ່? ເຂົາເລົ່າເປັນປະຫວັດສາດບໍ່? ພວກທີ່ເປັນລາວ ອັນເລືອດສູເປັນລາວ, ໜັງສູເປັນລາວ, ສູເຂົ້າໃຈຢູ່ບໍ່? ຂໍໂທດເດີຜູ້ເຖົ້າທັງຫຼາຍ. ພວກເກີດໃໝ່ໃຫຍ່ລຸນນະ ພໍເຂົ້າໃຈຢູ່ບໍ່ຄວາມເວົ້ານີ້ນະ? ເວົ້າຄວາມລາວເດ້, ບໍ່ແມ່ນເວົ້າພາສາຝຣັ່ງເສດ, ບໍ່ເວົ້າພາສາອັງກິດໄດ໋ນີ້ໄດ໋. ອັນນີ້ແຫຼະຄວາມຈິງນະ. ຄວາມຈິງພວກເຈົ້າບໍ່ຢາກຟັງນະ, ຄວາມຈິງພວກເຈົ້າບໍ່ເຂົ້າໃຈດອກ, ມັນບໍ່ເຂົ້າຫູພວກເຈົ້າດອກ. ພວກລາວໃນປະເທດເອີຍ ແລະ ພວກລາວນອກປະເທດນີ້ກໍລືມໄປເອີຍ. ນີ້ແຫຼະ ຈີນເປັນກາງ, ກາງຂອງຈີນບໍ? ກາງລະຫວ່າງຂາ, ກາງລະຫວ່າງຫງາມຂາຫັ້ນແຫຼະ ກາງຂອງຈີນນະ. ຈີນເປັນກາງ ໂທ້ ຈີນນັ້ນແຫຼະ ພວກລຸກລານໂຕໃຫຍ່ນະ, ລຸກລານໄປທົ່ວໂລກ ຈີນນະ, ແຕ່ທຳທ່າເປັນຄົນດີ ແຊກແຊງກິດຈະການໄປໄດ້ທຸກແຫ່ງທຸກທີ່. ສີສະຫວາດ ແກ້ວບຸນພັນ ກໍຮັບໃຊ້ແກວເຕັມທີ່. ຢູ່ໃສ? ເຂົາປັ້ນຮູບ, ເຂົາບໍ່ໄດ້ປັ້ນຮູບຍິ່ງໃຫຍ່ເດ້, ເຂົາປັ້ນຮູບກໍເຈາະຢູ່ເດ້, ຮູບສີສະຫວາດກໍໄດ້. ບໍ່ແມ່ນຄອບຄົວປັ້ນເອງຊະບໍ? ຫຼືພວກມັນປັ້ນເອງຊະບໍ? ເທົ່ານັ້ນແຫຼະ. ແຕ່ວ່າຮູບປັ້ນຍິ່ງໃຫຍ່ນີ້ນະ, ຮູບຍິ່ງໃຫຍ່ລະດັບປະເທດນີ້ນະ, ແມ່ນບັກໄກສອນ, ບັກໂຮຈິມິນ, ບັກຄຳໄຕ, ເບິດເທົ່ານັ້ນຈົບ. ແມ້ແຕ່ບັກໜູຮັກຂີ້ຢາກໍບໍ່ມີ, ບັກບຸນຍັງກໍບໍ່ມີ, ບໍ່ມີຈັກບັກເນາະ. ໄລ່ເບິ່ງເດີບາດນີ້ນະ. ແລະຄົນລາວເຮົາຄິດໄດ້ຈັ່ງໃດ? ຜູ້ທີ່ເປັນຫຼັກເປັນແຫຼ່ງຂອງບ້ານຂອງເມືອງ, ຜູ້ທີ່ປະຫວັດສາດຈາລຶກໄວ້ວ່າຕໍ່ສູ້ບົນຄໍຊ້າງຄໍມ້າ ໃຫ້ມີແຜ່ນດິນລາວລ້ານຊ້າງອັນນີ້ ໄປຢູ່ໃສເບິດ? ແລະພວກເຈົ້າມາຍົກຍໍປໍປັ້ນແກວມາເປັນຜູ້ນຳລາວ, ແກວມາເປັນພໍ່ເປັນແມ່ຂອງລາວ. ສູໄປປະສົມພັນກັນມາມື້ໃດວະ? ຂ້າພະເຈົ້າເຫັນສູປະສົມພັນກັນນີ້ແຕ່ 1980 ມານີ້ແຫຼະ ສູປະສົມພັນກັນນະ. ເອົາແກວກັບລາວມາປະສົມພັນກັນໃຫ້ມັນເກີດຂຶ້ນມາເປັນໂຕປະຫຼາດຂຶ້ນມານີ້ນະ. ແລ້ວສູມາສ້າງປະຫວັດສາດໃໝ່ນີ້ນະ ແລ້ວມັນດີບໍ່? ມັນມີຄວາມສຸກຫຼາຍບໍ່ແນວນີ້ນະ? ສູມາຕົວະລູກຕົວະຫຼານ, ສູມາປ່ຽນປີ້ນ, ສູມາປີ້ນປະຫວັດສາດນີ້ນະ, ສູມີຄວາມສຸກຫຼາຍບໍ່? ຍາລຸງໂພຂຽນໃຫ້ບອກ, ຂຽນໃຫ້ເບິ່ງແດ່ວ່າມີຄວາມສຸກຫຼາຍບໍ່, ປີ້ນປະຫວັດສາດນີ້ນະ? ຕ້ອງເວົ້າພາສາແກວເຂົາຈຶ່ງຊິເຂົ້າໃຈ. ເວົ້າພາສາລາວຫູມັນກໍຊິແຕກແລ້ວ, ມັນເຂົ້າໃຈຫັ້ນນະ. ກໍເໝືອນນະບັກທອງລຸນແຫຼ້ວ. ບັກທອງລຸນກໍແກວ, ບັກທອງລຸນນີ້ນະ ແກວແທ້ໆລະ ບັກແກວນີ້ນະ. ບັກໄທແດງນີ້ນະ ມັນແກວ, ມັນຢູ່ເມືອງແກວພຸ້ນມັນມານີ້ນະ. ເຫັນບໍ່? ເຂົາເອົາຕົວລະຄອນເຂົາມາເບິດ. ສະບາຍດີຟ້າກາງດຶກ. ແມ່ນ ອັນນັ້ນແມ່ນ ເພາະໄປບໍ່ໄດ້ແລ້ວ. ໄປນະ ຍັງລູກຍັງເມຍຍັງຫຼານເຂົາຈັບໄປແລ້ວ. ເພິ່ນກໍເວົ້າຈັ່ງຊັ້ນແຫຼະ. ເສຍເພິ່ນເວົ້າຈັ່ງໃດ ເຂົາຈັບໄປ ປືນເຂົາຈີ້ແຫຼະ. ສຸພັນນະວົງໃຫ້ລູກນ້ອງເອົາປືນໄປຈີ້ເພິ່ນພໍແຮງແລ້ວ. ຂ້າພະເຈົ້າຮູ້, ຂ້າພະເຈົ້າເປັນນັກສຶກສາ, ຂ້າພະເຈົ້າໄປນັ່ງຟັງຢູ່ຫັ້ນ, ຂ້າພະເຈົ້າໄດ້ຍິນ. ເຂົາເອົາປືນໄປຈີ້ໄປລ້ອມວັງໄວ້ແລ້ວ ຊິບໍ່ເວົ້າຈັ່ງຊັ້ນ ເຈົ້າຊິເວົ້າແບບໃດ? ຖາມເບິ່ງ ໃຫ້ພະອົງພູດອະໄລ? ຄົນທີ່ຖືກຈີ້ແລ້ວ ຄົນທີ່ເປັນຕົວປະກັນແລ້ວ ຕ້ອງພູດອະໄລ? ນັ້ນແຫຼະ ແທນເອີຍ 1980 ມານີ້ມັນເຮັດແບບນັ້ນນະ. ຕອນຂ້າພະເຈົ້າຢູ່ຍັງບໍ່ທັນປະສົມພັນ ເພາະວ່າຕອນຂ້າພະເຈົ້າຢູ່ຫັ້ນນະ 1979 80 ນີ້ນະ ມັນຍັງກີດກັນບໍ່ໃຫ້ແຕ່ງງານກັບຄົນຕ່າງຊາດ. ແມ້ນແຕ່ລາວກັບລາວນີ້ນະ ເຈົ້າຊິລາວທີ່ວ່າພັກລາວມາຈາກການປົດປ່ອຍປະຕິວັດມັນຫັ້ນ ກັບລາວຢູ່ສະຫວັນນະເຂດວຽງຈັນ ມັນບໍ່ໃຫ້ເອົາກັນ. ຂ້າພະເຈົ້າຍັງຢູ່ໃນຖັນແຖວກອງທັບມັນຫັ້ນນະ. ຂ້າພະເຈົ້າຢູ່ດ້ານລົບເລກ 9 ຕອນນັ້ນນະ ເຊໂນ ສະຫວັນນະເຂດ ມັນບໍ່ໃຫ້ເອົາກັນ. ເຈົ້າຊິຢູ່ສະຫວັນນະເຂດ ມັນຊິມາຢູ່ຊຳເໜືອຊຽງຂວາງ ຊິມາເອົາຄົນສະຫວັນນະເຂດບໍ່ໄດ້. ອັນນີ້ຂ້າພະເຈົ້າຢູ່ໃນຫັ້ນ ຢູ່ໃນນະໂຍບາຍຂອງມັນໂລດແຫຼະ ເຫັນຊັດໆ ມັນບໍ່ໃຫ້ເອົາ. ຕົວຢ່າງກໍແມ່ນໃຜ? ບັກບົວສອນກັບນາງອີ່ສັງ ເມຍຂ້າພະເຈົ້າຊິຈື່ຊື່ມັນຢູ່ ລຸ້ນນ້ອຍກວ່າຂ້າພະເຈົ້າຢູ່ ສອງຄົນນີ້ນະ. ບັກບົວສອນມັນນັກແພດການປະຕິວັດ ນາງບົວເລັນ ນາງບົວເລັນຄົນບ້ານປາກເຊ ປາກເຊບັ້ງໄຟນີ້ນະ ເອົາກັນມັນບໍ່ໃຫ້ເອົາໃດ. ຈັບຊິເຂົ້າຄຸກໃດ ເຂົາພາກັນໂຕນ ສອງຜົວເມຍເຂົາໂຕນໄປຢູ່ປາກເຊ. ຂ້າພະເຈົ້າໄດ້ຍິນຂ່າວຕອນຂ້າພະເຈົ້າເວົ້າແພວທອກ ມັນມາເກີດ ມັນມາຢູ່ບ້ານປາກເຊນຳກັນແລ້ວ ມັນອອກແລ້ວ ປາກເຊບັ້ງໄຟ ມີລູກ ລູກມັນມາເຂົ້າຫ້ອງແພວທອກ ມັນວ່າພໍ່ຂ້ອຍນີ້ແຫຼະ ມັນວ່າແມ່ຂ້ອຍນີ້ແຫຼະ. ຂ້າພະເຈົ້າຮູ້ຮອດຊື່ຮອດສຽງ ເຂົາມາຢູ່ນຳກັນຫຼາຍປີເນາະ 5 ປີຢູ່ນຳກັນ ມັນບໍ່ໃຫ້ເອົາ. ນາງບົວເລັນ ບົວເລັນບໍ ບໍ່ແມ່ນບົວເລັນ ເມຍຂ້າພະເຈົ້າຊື່ໆຢູ່ດອກ ດຽວຊິຖາມ. ເຫັນບໍ່ລະ? ມັນບໍ່ໃຫ້ເອົາ. ນາຍບົວສອນກັບອັນນັ້ນ ໜີ ເຂົາໂຕນ ກີດກັນບໍ່ໃຫ້ເອົາ. ຄິດເບິ່ງດູ ວ່າມັນປະສົມພັນກັບແກວນີ້ນະ ປາດໂທ້ ເກີດລູກມາເປັນແກວ ໜ້ອຍຕຳໃບຕຳບາໜ້ອຍ ໄປເບິດແລ້ວພີ່ນ້ອງເອີຍ. ອັນນີ້ແຫຼະ ແລະປະຫວັດສາດແນວນີ້ນະ ປັດຈຸບັນນີ້ກໍບໍ່ໃຫ້ເອົາກັນ ລົດໄປແຕ່ພາກໃຕ້ຫາເໜືອກໍບໍ່ໃຫ້ເອົາ ໄປມາຍາກ. ໄລ່ເບິ່ງເດີພີ່ນ້ອງ. ແລ້ວເຂົາມາປັ້ນ ມາແຕ່ງ ມາແປງ ມາປີ້ນ ມາຕົວະ ມາຫຼອກ. ຖາມວ່າເຢຍລະມັນເຂົາເຂົ້າກັນໄດ້? ດຽວນີ້ລາວນອກກັບລາວໃນ ຄົນລາວນອກມີປັນຍາໄປມາໄດ້ ຢາກທ່ຽວໃສທ່ຽວໄດ້ ຢາກໄປລາວປີໜຶ່ງສອງເທື່ອກໍໄດ້ ສາມເທື່ອກໍໄດ້ ມີເງິນ ແມ່ນບໍ່ອາມິໂກ? ແລ້ວກຳແພງອີ່ຫຍັງກັ້ນ? ກຳແພງຫົວໃຈ. ທາງໃນປະເທດວ່າມາເດີ ຢາມບ້ານຢາມເມືອງເດີ ແຕ່ເຂົາເຮັດຫຍັງກຳແພງ? ເຂົາເຮັດກຳແພງກີດກັນເລື່ອງອຳນາດ ເລື່ອງຄວາມຕັດສິນໃຈ ເລື່ອງເສລີພາບ ກຳແພງຂອງເຂົາ ເລື່ອງລັດທິ. ຊິຂ້າຊິແກງເຈົ້າຢູ່ຫັ້ນ ແຕ່ມາເດີ ມາເດີ ເປັນຜະເດັດການ. ທ່ານເປັນຫ່ວງປະຊາຊົນແມ່ນ ແຕ່ທ່ານແມ່ນຂ້າພະເຈົ້າຄາວນັ້ນນີ້ ເຮົາກໍບໍ່ໂທດເພິ່ນດອກ ເພາະວ່າເພິ່ນ ມັນເປັນຄົນໄປລາຍງານເພິ່ນ. ຜູ້ໄປລາຍງານເພິ່ນກໍແມ່ນໃຜ? ແມ່ນສຸວັນນະພູມາ. ສຸພານຸວົງໄປຄ້ຳປະກັນເພິ່ນ ເພິ່ນກໍເລີຍເວົ້າແບບນັ້ນ. ເພາະວ່າພະເຈົ້າແຜ່ນດິນເພິ່ນບໍ່ໄດ້ກຳນະໂຍບາຍການເມືອງໂດຍສະເພາະ ເພິ່ນມອບອຳນາດໃຫ້ລັດຖະບານ. ນີ້ ເຮົາບໍ່ໄດ້ໂທດເພິ່ນໃດ ເຮົາບໍ່ໄດ້ໂທດເພິ່ນ ເພາະວ່າບໍ່ແມ່ນອຳນາດໂດຍຕົງ. ນາຍທະຫານເວົ້າແນວໃດ ເພິ່ນກໍເຊື່ອແນວນັ້ນ. ພວກໄປລາຍງານນີ້ກໍແມ່ນໃຜ? ພວກຮັກຫຼັງທັງໝົດ. ບັກຄຳອ້ວນ ບຸບຜາ ຈັ່ງຊີ້ນະ ເຫັນບໍ່ລະ? ຫຼາຍຄົນທີ່ວ່າທໍລະຍົດນະ ຄຳອ້ວນ ບຸບຜາ ຕິດຕໍ່ກັບໄກສອນໂດຍຕົງ. ໂສດເພັດລາສີ ຈັ່ງຊີ້ນະ ມາຕົວະມາຫຼອກຢູ່ຫັ້ນ ເຄື່ອນໄຫວຢູ່ໃນວຽງຈັນຫັ້ນ. ດັ່ງນັ້ນພີ່ນ້ອງ ພະເຈົ້າແຜ່ນດິນລາວກໍເລີຍອ່ອນໃຈນຳ ບໍ່ໄປດອກ ຜູ້ໃດຊິເຊີນໜີກໍບໍ່ໜີດອກ. ເພິ່ນກໍວ່າເພິ່ນຫ່ວງປະຊາຊົນ ແມ່ນ ແຕ່ຄຳວ່າຫ່ວງປະຊາຊົນນັ້ນ ມັນຕາຍຫຼາຍກວ່າໄດ໋ບາດນີ້ນະ ຕາຍເຄິ່ງປະເທດໄດ໋ພີ່ນ້ອງ. ມັນເປັນການຄວາມຄິດຜິດພາດທີ່ສຸດ. ຖ້າໃນຕອນນັ້ນຟັງຄວາມອາເມລິກາ ຟັງຄວາມ CIA ນະ ຂ້າພະເຈົ້າວ່າມັນຊິບໍ່ເປັນແບບນີ້. ເປັນຫຍັງຂ້າພະເຈົ້າຈຶ່ງເຊື່ອວ່າມັນບໍ່ເປັນແບບນີ້? ອາເມລິກາເຂົາເຊັນກັບຫວຽດນາມໄປແລ້ວ ຫ້າມເຈົ້າໄປເຮັດເສິກຕໍ່ປະເທດອື່ນ. ໄປເຮັດກັບຂະເໝນ ໄປເຮັດກັບນີ້ ເຂົາຫ້າມ. ໃນຕອນນັ້ນເດ້ ເຂົາຫ້າມເດ້ ເຂົາເຊັນສັນຍາແລ້ວເດ້. ຂະໜາດວ່າຈີນໄປຕີຫວຽດນາມນະ ອາເມລິກາຍັງແຊກແຊງບໍ່ໃຫ້ຕີ ໃຫ້ຢຸດ ໄປບອກຈີນໃຫ້ຢຸດ ຊັ້ນຂ້ອຍເຊົາຄ້າຂາຍກັບເຈົ້າ. 1979-80 ເດ້ ອາເມລິກາຂູ່ຈີນ ຖ້າເຈົ້າບໍ່ຢຸດສົງຄາມ ຂ້ອຍເຊົາຄ້າຂາຍກັບເຈົ້າ ຂ້ອຍຈະບໍ່ມາພັດທະນາກັບເຈົ້າ ຂ້ອຍຈະບໍ່ມາຕັ້ງໂຮງຈັກໂຮງງານກັບເຈົ້າ. ອາເມລິກາເວົ້າອັນນີ້ນະ. ເປັນຫຍັງລາວເຮົາຄືບໍ່ສົມລັງສີອອກຊ່ອງໄທ ແຕ່ລາວບໍ່ອອກ? ເປັນຫຍັງໄທບໍ່ເອົາອອກທີວີ? ເຈົ້າກໍຮູ້ຈັກຕິ ເຂົາບໍ່ຢາກໃຫ້ເປັນປະຊາທິປະໄຕ. ກະລຸງເວົ້າມື້ວານນີ້ເດ້ຊັ້ນ. ປະເທດໄທນະບໍ່ໄດ້ຢາກໃຫ້ປະເທດຂະເໝນ ບໍ່ໄດ້ຢາກໃຫ້ປະເທດລາວເປັນປະຊາທິປະໄຕ ບໍ່ຢາກໃຫ້ສາມປະເທດນີ້ ຂະເໝນ ພະມ້າ ລາວ ປະເທດໄທບໍ່ຢາກໃຫ້ເປັນປະຊາທິປະໄຕ. ໄມ່ຮູ້ເຂົາອິດສາອະໄລ ໄມ່ຮູ້ນະ ໃນລະບົບການເມືອງການປົກຄອງນະ ທີ່ພູດນີ້ໄມ່ໃຊ່ຄົນນະ. ລະບົບຂອງເຂົານັ້ນນະ ເຂົາເປັນແບບນັ້ນ ເຂົາອິດສາ ເຂົາໄມ່ຢາກໃຫ້ຄົນອື່ນຈະເລີນນະ.